ສະບາຍດີພີ່ນ້ອງ ສະບາຍດີ ສະບາຍດີ. ມາຕໍ່ EP 2 ເນາະ ມາເລາະແຫຼນ ມາເລາະປ່າຄືເກົ່າ ແຕ່ວ່າຕອນນີ້ໝາແດງກັບໝາລາຍຫາຍໄປໃສບໍ່ຮູ້ພີ່ນ້ອງ. ໝູ່ກະຫິວເຂົ້າແດ່ ບອກຊວນກິນເຂົ້າຢູ່ຕູບ ບໍ່ກິນມາໄດ໋ ໃຫ້ກິນເຂົ້າລ້າເພິ່ນວ່າ. ມື້ເຊົ້າເພິ່ນຊອຍໂຈະ ຕອນສວຍກິນເຂົ້າລ້າ. ໂອ້ ວ້າວ ວິເສດໄປເລີຍເນາະ. ຕອນນີ້ກະຟ້າບົດ ຟ້າບົດແຮງພີ່ນ້ອງ. ຖ້າວ່າໝາແດງກັບໝາລາຍບໍ່ມານີ້ ຖືວ່າພົກຮອກຢ່າງດຽວ. ຊິຂຶ້ນໄປເບິ່ງໝາກໄມ້ວ່າມັນຊິສຸກບໍ່. ມັນໝາກຢູ່ແລ້ວ ແຕ່ມັນຊິສຸກບໍ່ສຸກບໍ່ຮູ້. ຖ້າສຸກນີ້ ຖ້າເບິ່ງ ພົກຮອກມາເປັນຕື້ພຸ້ນແຫຼະ. ມາເສຍກັນຄືອຶ່ງແລ້ວ. ຈະເປັນດອກຂ່າເດີພີ່ນ້ອງ ດອກຂ່າປ່າເນາະ. ອາລີເຊື່ອວ່າຫຼາຍຄົນເຄີຍກິນ ແລ້ວກໍຫຼາຍຄົນບໍ່ເຄີຍກິນ. ນີ້ ຄັນຖ້າມັນແກ່ສຸດໆ ແລ້ວມັນຈະອອກແບບນີ້ພີ່ນ້ອງ ມັນຈະອອກເປັນດອກໄມ້ແບບນີ້ ງາມໆ ຫອມໆ ເລີຍ ດອກໄມ້ມັນນະ ດອກມັນນະ. ນີ້ ງາມໆ ພີ່ນ້ອງ. ຖ້າສົມມຸດວ່າເຮົາຢາກໄດ້ເອົາມາຈີ່ກັບແຈ່ວ ຫຼືວ່າຕຳແຈ່ວນະພີ່ນ້ອງ ແບບນີ້ເລີຍ ຍັງເປັນອຸລຸມປຸມແບບນີ້ເນາະ ຈະແຊບ ຫອມ ຫອມແບບສະໝຸນໄພທຳມະຊາດພີ່ນ້ອງ. ດຽວອາລີຊິຕັດເອົາເດີ. ນີ້ພີ່ນ້ອງ ຫຼັງຈາກທີ່ເຮົາເອົາມາໄດ້ແລ້ວກະປະມານນີ້ ເອົາໄປຈີ່ຕຳແຈ່ວເນາະ. ສຳລັບຄົນດຽວສອງຄົນ ສອງອັນນີ້ກໍພໍແລ້ວ ເອົາຫຼາຍເນາະ ເພາະມັນເປັນທາງຜ່ານພີ່ນ້ອງ. ຄົນອື່ນເອົາແດ່ ເຮົາເອົາແດ່ເນາະ ແບ່ງກັນ. ເຮົາເອົາໝົດ ຄົນອື່ນບໍ່ໄດ້ກິນ ຄົນອື່ນເອົາໝົດ ເຮົາບໍ່ໄດ້ກິນ. ໂອເຄ ຫຼັງຈາກທີ່ອາລີຂຶ້ນມາພີ່ນ້ອງ ກັບມາເຈີອີກຕື່ມສອງອັນ ອັນໃຫຍ່ໆ ພີ່ນ້ອງ ງາມ ໄຊງາມເນາະ. ມາເບິ່ງນຳກັນ ມາຕັດເລີຍ. ວ້າວ ວິເສດໄປເລີຍ. ມັນໃຫຍ່ມາກເນາະທຸກຄົນນະ. ມັນຫອມດ້ວຍ. ວ້າວ ສຳລັບແລງນີ້ນະ ຖ້າຜົມໄມ່ໄດ້ອະໄລ ຜົມກໍຈະໄດ້ອັນນີ້ແຫຼະ ໄປສະແຕັກນະທຸກຄົນ. ອັນນີ້ຜົມໄມ່ຈຳເປັນຕ້ອງຕັດກໍໄດ້ ຜົມດຶງມາມັນຫັກແປັບເລີຍນະ. ແລະບາງອັນທີ່ມັນແກ່ມັນໃຫຍ່ແລ້ວ ມັນກໍຈະມີດອກແບບນີ້ນະທຸກຄົນນະ. ນີ້ ຄຸນຊູມດູດອກມັນຊິ ສວຍມາກ ເໝາະກັບຜູ້ສາວສວຍນະ. ຜົມຊອບມາກນະ ຜູ້ສາວສວຍອະ. ຜົມຊອບແບບເຂົານະ. ອ້າ ແຖວນີ້ບັກຄັກພີ່ນ້ອງ ນີ້ ນ້ອງພົກຮອກນະ ຕຳແລ້ວບັກຄັກນີ້. ແລ່ນໄປແລ່ນມາ. ເອົາເສີດ ເມື່ອກີ້ຍິງຫຍັງເກາະ? ໄກ່ ຍິງໄກ່. ເບິ່ງເດີ ອອກໃຫ້ເບິ່ງເດີ. ອາລີມາແລ້ວໝູ່ຍິງບາດໜຶ່ງເນາະ. ເອົາອອກເບິ່ງ ເບິ່ງໄດ້ໄໝ? ຕົວຜູ້ອະ? ແມ່ ຕົວແມ່. ມັນບິນຂຶ້ນກົກເສຍ. ຢູ່ຊຸມ ຊຸມໄມ້ຮອກ ກ້ວຍປ່າ ຊຸມກ້ວຍປ່າ. ໂຖ ລົກລຽບຮ້ອຍ ລຽບຮ້ອຍ ບໍ່ຂົ້ວເລີຍ ຂົ້ວເລີຍແມ່ ລົກແລ້ວ. ນີ້ຕົວນ້ອຍນະ ແມ່ນ້ອຍ. ໂອ້ ນີ້ ພໍດີຝົນຕົກນະ ເຄຍຫຼິ້ນນີ້ນະ. ຈ້ຳຈີ່ ຈ້ຳຈີ່ເລີຍ. ເໝັນຂີ້ເນາະ ມັນຂີ້ແຕກເລີຍຫວາ? ຂີ້ແຕກ. ມັນໜ້າຈະຕື່ນມີຫຍັງສັກຢ່າງນະທຸກຄົນ. ໂອເຄເນາະທຸກຄົນ ຕອນນີ້ອາລີກັບໝູ່ກໍຊິນັ່ງຢູ່ກົກອັນນີ້ ໝາກສານແຂງເນາະ. ນີ້ ສຸກແລ້ວ ແຕ່ວ່າມັນສຸກຫ່າງພີ່ນ້ອງ ມັນສຸກແບບວ່າບໍ່ເຕັມທີ່ເນາະ ມັນມີໜ່ວຍສຸກແດ່ໜ້ອຍໜຶ່ງ ມີໜ່ວຍດິບສ່ວນຫຼາຍ. ໂອເຄເນາະ ແຕ່ກໍ ເຫັນຮອຍມັນກິນຢູ່ ກະຊິນັ່ງໄປຕາມວາດເບິ່ງວ່າມັນຊິເຂົ້າບໍ່ ມັນຊິເຂົ້າຈັກໂຕ. ສ່ວນຫຼາຍຮອກມັນມັກມາທາງນີ້ພີ່ນ້ອງ ມາທາງນີ້ເນາະ ຂຶ້ນມາຍຸມາຍະນີ້ ແລ້ວກະຂຶ້ນມາກົກພີ້ ກິນຢູ່ສູງໆພຸ້ນ ເທິງພຸ້ນ. ບໍ່ແນ່ໃຈວ່າຊິຖືກບໍ່ ມາລອງເບິ່ງ. ແລ້ວກະອີກສ່ວນໜຶ່ງມາທາງນີ້ເນາະ ແລ້ວກະທາງພຸ້ນເດ້ ທາງພຸ້ນເດ້ ສ່ວນໜ້ອຍກົກນັ້ນ ກັບທາງນີ້. ໂອເຄເນາະພີ່ນ້ອງ ມາລຸ້ນເບິ່ງນຳກັນພີ່ນ້ອງ. ປາດໂທ້ ມື້ນີ້ອີກຕື່ມປະມານອາທິດໜຶ່ງ ຫຼືວ່າ 2 ອາທິດນີ້ສຸກຫຼາຍເລີຍແຫຼະ. ແຕ່ໝາກປີນີ້ຄ່ອນຂ້າງໜ້ອຍພີ່ນ້ອງ ຄ່ອນຂ້າງໜ້ອຍ. ບໍ່ແນ່ໃຈວ່າເປັນຫຍັງຈຶ່ງວ່າສຸກໜ້ອຍແທ້ວະ ໝາກໜ້ອຍແທ້ວະ. ໂອ້ ເສຍດາຍຂະໜາດພີ່ນ້ອງເອີຍເນາະ. ກຳລັງເມົາແບບຮອກກຳລັງຊິມາ 6 ໂມງຫຍັງພີ່ນ້ອງເອີຍ. ຝົນມາກ່ອນຊ້ຳ ຟ້າມືດ ແລ້ວກະຮ້ອງແບບນີ້ເລີຍ. ນີ້ ອາລີຍັງຢູ່ກ້ອງກົກນີ້ຢູ່. ໂອ້ ເສຍດາຍຂະໜາດ. ໄດ້ຍິນສຽງຮອກມັນຮ້ອງແລ້ວ ຕອນຝົນຍັງບໍ່ຕົກເນາະ ຕອນຟ້າແດດນະ ມັນຮ້ອງຢູ່ລຸ່ມຫັ້ນ ຈິກກິກ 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 ໜ້າຈະແມ່ນຮອກດິກທຸກຄົນ. ແລ້ວຫຼັງຈາກນັ້ນແລ້ວກະຟ້າລົມມາ ແລ້ວກະຟ້າມືດເຂົ້າມາ ແລ້ວກະຟ້າຮ້ອງພ້ອມ ຮອກກະເລີຍຫາຍໄປເລີຍເນາະ. ຕອນນີ້ໝູ່ກະກຽມລະ ດຽວອາລີກະຊິຂອບທຸກຄົນ ຊິກັບໄປກ່ອນແລ້ວ. ໂອກາດໜ້າທຸກຄົນ ມື້ອື່ນມື້ຮືເນາະ ເພາະວ່າຊ່ວງນີ້ມັນຝົນຕິດໆກັນເລີຍເນາະ 4-5 ມື້ລະ ຕິດໆກັນເລີຍ. ດຽວຟ້າແດດດີໆ ລະອາລີຊິພາໝູ່ມາອີກຕື່ມເທື່ອໜຶ່ງ ມາເບິ່ງນຳກັນ ມາລຸ້ນນຳກັນ. ອາລີກະໝັ້ນໃຈລະກົກນີ້ນະທຸກຄົນເນາະ. ຂອບໃຈຫຼາຍ ສະບາຍດີເນາະ ບາຍບາຍທຸກຄົນ. ໄດ້ແຕ່ໄກ່ປ່າໂຕດຽວ ຂໍລໍມື້ນີ້.